ମୋର୍ ଝିକେ ଦେଇଥିଲେ ନହନାବନ୍ଧ ଆଲୋକ ସାହୁକେ, ସେ ପିଟି ପିଟିକିରି ଆଜ୍ଞା ମୋର୍ ଝିକେ ମାରି ଦେଇଛେ। ଆରୁ ମତେ ଯେତେବେଲେ ଯୌତୁକ ଡିମାଣ୍ଡ କଲା, କାର୍ ପହଲାରୁ କାର୍ଟେ ଦିଅ ବଏଲା ଯେ ମୁଇଁ ଅଲ୍ଟୋ କାର୍ଟେ ଦେଇଛେଁ, ସୁନା 2 ଭରି ଦେଇଛେଁ, 5 ଭରି ନି ଆନଲୁ ବୋଲିକି ସେତେବେଲେ ମୋର୍ ଝିକେ ଇଟା ସବୁ ଟର୍ଚର କରିକିରି ମାରି ଦେଇଛେ ଆଜକାଲ ଲାଷ୍ଟକେ ଆଜ୍ଞା। ଯୌତୁକ ନି ଆନଲୁ ବୋଲିକିରି ଆଜ୍ଞା। ଆଗରୁ ବି ଲାଗୁଥିଲେ। ପିଠି ସବୁ, ହାତେ ସବୁଆଡ଼େ, କାନେ ସବୁଆଡ଼େ ଲାଗିଛେ ଆଜ୍ଞା। କାନେ ବ୍ଲଡ ବାହାରୁଛେ। ମିଛ୍ ଆଜ୍ଞା, ସୁସାଇଡ୍ ନି କରି ମୋର୍ ଝି। ମୋର୍ ଝି ଶିକ୍ଷିତ ଟୁକେଲ ଆଜ୍ଞା, ହସ୍ପିଟାଲରେ ନର୍ସ ଥିଲା। ଇଏ ନିଜେ ଯୌତୁକ ଡିମାଣ୍ଡ କରିକିରି ମାରି ଦେଇଛେ ଆଜ୍ଞା। ମୁଇଁ ଯେତେବେଲେ ବଡ଼ କାର୍ ବଏଲା, ମୁଇଁ ଅଲ୍ଟୋ କାର୍ଟେ ଦେଇଛେଁ, 5 ଭରି ସୁନା ବଏଲା, 2 ଭରି ଦେଇଛେଁ, ଯେତେବେଲେ ସବୁକେ ନେଇକିରି ଆଜ୍ଞା। କାଏଲ୍ ଯେତେବେଲେ ବାର୍ଥଡେ ହେଲା, ବାର୍ଥଡେରେ ତାର୍ କକାଟେ ବଏଲା, କାର୍ ନି ଆନଲ, ରିମୋଟ କାର୍, ହେ ମୋର୍ ନାତିର ତାର୍ କାକାଟେ ବଏଲା, ତାର୍ ଦିଅର୍, ମୋର୍ ଝିଅର୍ ଦିଅର୍। ଇ 5000 ଟଙ୍କାର ସାଇକେଲ ଦେଇଛୁ, ରିମୋଟ କାର୍ ନି ଆନଲୁ କି ସୁନା ଚେନ୍ଟେ ନି ଆନି ପାରଲା ଯେ, ବଲି ଟର୍ଚର କରିକିରି ମୋର୍ ଝିକେ ହତା କରିଛେ ଆକାଶ ସାହୁ। ଆର୍ ଏନ୍ତା କରି ସବେ ମିଶିକିରି ଆଜ୍ ସକାଲୁ ମାରିଛନ୍ ଆଜ୍ଞା ଇଟା। କିଏ କିଏ ମିଶିଛନ୍ ବୋଲୁଛନ୍? ତାର୍ ମା, ବାପା, ତାର୍ ଦେଢ଼ ଶାଶ୍, ଦିଅର୍, ତାର୍ କାକି ଶାଶୁଟେ। ଥାନାରେ ଅଭିଯୋଗ କରିଛନ୍? ହଁ, ଅଭିଯୋଗ କରିଛୁ ଆଜ୍ଞା। କାଁ ବୋଲୁଛେ ପୋଲିସ? ନେଲା ନାଇଁ? ପୋଲିସକେ ଏଫଆଇଆର ଦେଇଛୁ କି ତଦନ୍ତ କରୁଛନ୍। ସଠିକ୍ ତଦନ୍ତ ହଉ, ଆର୍ ସେ ଦୋଷୀକେ ଯେ ମୋର୍ ଝିକେ ଯେନ୍ତା ଜୀବନ ନେଇ, ସେଟାକେ ଫାଶୀ ହଉ ଆଜ୍ଞା। ଇଟା ଯେତେ ଦୂର ଆମେ ଜାଣିଛୁଁ ଆଜ୍ଞା, ଇ ଝିଅ ଗୁଟେ ପ୍ରତିଭାଶାଳୀ ଝିଅଟେ। ହସ୍ପିଟାଲରେ ତାର୍ ନା କୋଭିଡ ପିରିୟଡ଼ରେ ବି ବହୁତ ଲୋକେ ସହଯୋଗ କରିଛେ ଏବଂ ବିକାଶରେ ଯେତ୍କି ଲୋକ୍ ବି ଯାଇଛନ୍, ଇ ନୁନିକେ ଯେନ୍ମାନେ ଚିହ୍ନିଛନ୍, ବନ୍ଧୁବାନ୍ଧବ, ରିଶ୍ତାଦାର, ସମସ୍ତଙ୍କୁ ସହଯୋଗ କରିଛେ। ସବେ ଝୁରୁଛନ୍ ତାହାକେ। କ୍ରିଷ୍ଣା ବୋଲସନ୍ ଆମର ସାର୍ଟିଫିକେଟ୍ ନା, କିନ୍ତୁ ବୀଣାପାଣି ତାର୍ ନାଁ, ବୀଣା ବୀଣା ବୋଲସନ୍। ଆଉ ସେ ପ୍ରକୃତରେ ବୀଣା ନାଇଁ, ସେ ସରସ୍ୱତୀ ଆଜ୍ଞା। ଆଉ କାହାରି ଲୋକକେ କେନ୍ସି ବେଲେ ବି ଗୁଟେ ଦୁଃଖ ଭରା କଥା ନାଇଁ କହି, ସହଯୋଗର ହାତ ବଢ଼େଇଛେ। କାହାନ ପଇସା ନାଇଁ ଥିଲେ ପଇସାର ବି ସହଯୋଗ କରିଛେ। କାଣା ହେଲା ସେ? ଇଟା ଆଜ୍ଞା ସେ ପିଲା ସବୁବେଲେ ଯୌତୁକ ମୁହାଁ ହେଇଛେ, ତାର୍ ପରିବାର ଯାଇକିରି ସବୁ ଲାଲସରେ ଦେଖୁନ୍ କାର୍ଟେ ତାକେ ଦେଖଲା ବେଲକେ ତାର୍ ମା, ଏ ଝିଅର ମାଟା ଅଙ୍ଗନବାଡ଼ି ୱାର୍କର ଆଜ୍ଞା। ତାର୍ ସେତ୍କି ସମ୍ବଳ ଭିତରେ ସେ ଅଲ୍ଟୋ କାର୍ଟେ ଦେଇଛେ। ସାତଟା କି ଆଠଟା ମିଲ୍ ମାନେ ଯେନ୍ ହଲ୍ଦି ପିସା କାଁ କାଣା ମିଲ୍ ମାନେ ଯେତ୍କି ସାମାନ ଦେଇଛେ, ଗୁଟେ ଜମିଦାର ବି ଏଇ ପ୍ରକାର ପଠେଇ ନି ପାରେ। କିନ୍ତୁ ଫେର୍ ବି ସେ ତାର୍ ମାନେ ସେ କାଣା ବୋଲସନ୍, ଏବେ ଯେନ୍ ଥଣ୍ଡା ଏସେ ଆଜ୍ଞା କୁଲର୍ ଦେଇକିରି ସେ ବଡ଼ କୁଲର୍ ଦେଇଛେ ବି, ଫେର୍ ସେ କାଣା ବୋଲସନ୍ ବାବୁଟା, ଏସି ନି ଆନଲୁ ବୋଲଛେ। ତାରପରେ ବି ନିର୍ଯାତନା ଦଉଥିଲେ କେଁ? କେତେ ନି କେତେ ଆଜ୍ଞା। ଆରୁ ଆମେ ଯେନ୍ ଦେଖଲୁଁ ଇହାଦେ ମାଜିଷ୍ଟ୍ରେଟ୍ର ସାମ୍ନାରେ, ଆମର ଏଚ୍ ମହାନନ୍ଦ ଇଟା ଇନଭେଷ୍ଟିଗେସନ୍ କରୁଛନ୍, ଦେଖଲୁଁ ଯେ ପଛଆଡ଼େ ବହୁତ ଦାଗ ଅଛେ ଆଜ୍ଞା, ମାଡ଼ର ଦାଗ ଏ ସବୁ। ଘରେ ବି ଆମେ ଘରକେ ଯାଇଥିଲୁ ବି ବାବୁଙ୍କର ଗାଡ଼ିରେ, ସେ ଗାଁର ଦୁଇ ଜଣ ଭଦ୍ରଲୋକ ଯାଇଥିଲେ, ଆମର ଅଁଲାପଟାରୁ ବି ଆମେ ଯାଇଥିଲୁ, ଦେଖଲୁଁ ଯେ ଚୁଡ଼ି ବି ପଡ଼ିଛେ। ଆର୍ ସେନ ଆମକୁ ପୁରା ସନ୍ଦେହ ହଉଛେ ଆଜ୍ଞା, ଝିଅକେ ପିଟି ପିଟି ମାରି ଦିଆହେଇଛେ, ଆର୍ ଲାଶ ଯେତେବେଲେ ବନିଛେ ତାକେ ଝୁଲେଇ ଦିଆହେଇଛେ ଆଜ୍ଞା। ଶେଷରେ ସେ ପଙ୍ଖାରେ ଝୁଲିଛେ ବୋଲଛନ୍, ସେ ପଙ୍ଖାରେ କୌଣସି ଦାଗ ନାଇନ। ଯେନ୍ ଡଷ୍ଟ ମାନେ ଉଡ଼ିଛେ, ସେ ଡଷ୍ଟ ନାଇଁ ବେଟି, କେନ୍ସିନ ଯଦି ସେ ଲେକରି ଲାଗିଥି। ପୁଅ କାଣା କରୁଛନ୍ କି? ପୁଅ କିଛି ନାଇଁ ଆଜ୍ଞା। ଇଏ କେନ ରହୁଥିଲେ ସେ ଏନ୍ତା? ଇଏ ପଦମପୁରରେ ରହୁଥିଲେ ଆଜ୍ଞା, ଘର ଭଡ଼ା ନେଇକିରି। କେବେ? ନହନା ବନ୍ଧନ ଇହାଦେ ରହୁଥିଲେ, ମାନେ ଆଉ ହସ୍ପିଟାଲ ନ ଯେନ୍ ଇଏ କାମ କରୁଥିଲେ, ଗୁଟେ ଘର ଭଡ଼ା ନେଇକିରି ସେନ ଇ ଝିଅ ଡ୍ୟୁଟି କରୁଥିଲେ ଆଜ୍ଞା। କାଣା ତ ଦାବି କରୁଛନ୍? ଆଜ୍ଞା? କାଣା ଦାବି କରୁଛନ୍? ଆମର ଦାବି ନ୍ୟାୟ ମିଳୁ, ସେ ଝିଅ ନିର୍ଦ୍ଦୋଷୀ ନିଷ୍ପାପ ଝିଅ ଯେନ୍ ପ୍ରକାର ଦଣ୍ଡ ପାଇକିରି ମରିଛେ, ସେ ଲୋକ୍ ଦଣ୍ଡ ପାଉ, ଆର୍ ଯେ ବି ତାକେ ସମର୍ଥନ କରବା କି ସପୋର୍ଟ କରବା, ତାକେ ସେ ଉପରବାଲା ଦଣ୍ଡ ଦଉ, ଆମେ କାଣା କରିପାରମା ଆଜ୍ଞା? ଠାକୁର ସାହୁ, ଅଏଲାଭଟା ଗାଇସିଲେଟ୍ ଏରିଆର, ସେ ତାଙ୍କର ଝିଅର ଡେଥ୍ ଉପରେ ଗୋଟେ ରିପୋର୍ଟ ଦେଇଛନ୍। ସେ ସଂକ୍ରାନ୍ତରେ ଗୋଟେ କେସ୍ ହେଇଛି ପାଟଣାଗଡ଼ ଥାନାରେ, 117/25 କେସ୍ ନମ୍ବର। ଆଉ ସେଟା ଆଜି ଇନକ୍ୱେଷ୍ଟ ସରିଛେ, ସାଇଣ୍ଟିଫିକ୍ ଟିମ୍ ଆସିଥିଲେ, ମାଜିଷ୍ଟ୍ରେଟଙ୍କର ସାମ୍ନାରେ ଇନକ୍ୱେଷ୍ଟ ହେଇଛେ। ଆଉ ପିଏମ୍ ପାଇଁ ପଠା ହେଇଛି, ତାର ଆକ୍ୟୁଜ୍ଡ ହଜବେଣ୍ଡକୁ ଧରା ହେଇଛି। ଆଉ ଯାହା ପିଏମ୍ ରିପୋର୍ଟ ଯୋଉଟା ଆସିବ, ସେ ଅନୁସାରେ ଇନଭେଷ୍ଟିଗେସନ୍ ଯିବ। କେତେ ଜଣଙ୍କୁ ଅଟକ ରଖାଯାଇଛି? ଜଣେ, ତା ହଜବେଣ୍ଡ, ଆକ୍ୟୁଜ୍ଡ ହଜବେଣ୍ଡ ଅଟକ ଅଛି। ଘଟଣା କ'ଣ ଜଣାପଡୁଛି? ଏବେ ପିଏମ୍ ରିପୋର୍ଟ ଆସିଲା ପରେ ଯାଇକିରି କ୍ଲିୟର ହେଇପାରିବ। Vastav Network.